ཇུ་ལེ་ཇུ་ལེ་ཇུ་ལེ། གསན་མཁན་ལྷན་རྒྱས་ཀུན། ཏེ་ནེ་ང་ཏེ་ནེ་ཡི་ཀ་ང་ཏང་ཀོ་རོ་ན་བྷའི་རས་ཟེར་ཁན་ནི་ཏེ་ནེ་ཏེ་ནད་ཡམས་མི་སྐོར་ལ་ཅིག་ཤད་ཅེས་ཨིན། ཏེ་ནེ་འི་ནད་ཡམས་པོ་ཏེ་ནེ་ང་ཏང་འཛམ་བུ་གླིང་ནང་ང་ཏེ་ནེ་རྒྱ་ཆེ་རུ་ཁྱབ་སེ་ཡོད་དེ་ནོག། ཏེ་མ་ཚད་ཏེ་ནེ་ང་ཏང་རྒྱ་གར་རི་ནང་ང་ཏེ་ནེ་རྒྱ་ཆེ་རུ་ཁྱབ་ཁན་ནི་ཏེ་ནེ་གནས་ཚུལ་ཡོད་དེ་ནོག། ཏེ་སོང་པ་སང་ཏེ་ནེ་ང་ཏང་ཏེ་ནད་ཡམས་པོ་ང་ཏང་ནང་པའི་ཆོས་ནང་ནེ་ཅི་དང་བཀག་ཅེས་ཟེར་ཏེ་ནེ་ཐབས་ཤེས་མང་པོ་ཡོད་ཀྱག། སྔགས་མང་པོ་ཡོད་ཀྱག། ཨིན་ནའང་ད་ལས་སླ་མོ་བོ་ཏེ་ནེ་ང་ཏང་རི་ཁྲོད་ལོ་མ་ཅན་ནེ་བཟུང་ཞུས་ཁན་བོ་མ་ལས་སླ་མོ་དང་ཏེ་ནེ་མ་ནེ་ཁྱད་པར་བ་ཅིག་ཨིན་ནོག་ཟེར་ཏེ་ཏེ་ནེ་ང་ཏང་རྩ་བའི་བླ་མ་གུན་ནེ་གསུངས་ཏེ་ནོག། ཏེ་སོང་པ་སང་ད་རྩ་བའི་བླ་མ་གུན་ཏེ་ཁྱེད་ཅག་ར་མི་མང་ཚང་མས་སིལ་ཟེར་ཏེ་ང་ཏང་བཀའ་སྩལ་ཏེ་ནོག། ཏེ་སོང་པ་སང་ཏེ་ནེ་ངས་འི་ཀ་དེ་རིང་ཕག་མོ་རི་ཁྲོད་ལོ་མ་ཅན་ནེ་བཟུང་སྟེ་ངས་འི་ནེ་སིལ་ལ་ཏེ་ནེ་ཉེ་ཞའི་རྒྱལ་ལ་བཅོས་ཏེ་གསན་ཏེ་ཏེ་ནེ་ཉེ་ཞའི་ཡང་མ་ནེ་ཉུང་མཐའ་ལ་ཏེ་ནེ་ཞག་རེ་རེ་ཚར་གསུམ་རེ་ག་ནེ་མེད་སིལ་ལ་མཛད་ཟེར་ཏེ་ངས་ཞུ་བ་ཨིན། ཏེ་ནེ་ཉེ་ཞའི་རྒྱལ་ལ་བཅོས་ཏེ་གསན་ན་མཛད། འཕགས་མ་རི་ཁྲོད་ལོ་མ་ཅན་མའི་གཟུངས་ནི། རྒྱལ་བ་ཀུན་གྱི་ཡེ་ཤེས་སྒྱུ་མ་ཡི། ཆོ་འཕྲུལ་རྣམ་པར་འཕྲུལ་པ་ལས་བྱུང་བ། ལྷ་མོ་གང་གིས་དྲན་པས་ནད་གདོན་བགེགས། ཀུན་ཏུ་ཞི་མཛད་མ་ལ་ཕྱག་འཚལ་ལོ། ཨོཾ་པི་ཤ་ཙི་པརྞ་ཤ་བ་རི་སརྦ་ཛྭ་ར་པར་ཤ་མ་ན་ཡེ་སྭཱ་ཧཱ། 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 འཇིག་རྟེན་འདིའམ་ཕྱོགས་དུས་ཐམས་ཅད་དུ། ནད་ཡམས་འཁྲུག་རྩོད་མུ་གེ་ཞི་བ་དང་། ཆོས་དང་ཟང་ཟིང་འབྱོར་པ་རབ་རྒྱས་ནས། ཕུན་ཚོགས་དགའ་བདེའི་དཔལ་ལ་སྤྱོད་པར་ཤོག།